ܕܪܫܢܐ، ܐܫܘܪ، ܝܘܐܝܠ، ܡܠܘܐܐ، ܬܫܥܝܬܐ، ܣܕܪܐ ܕܥܨܝܪܝܐ، ܣܦܪܝܐ، ܕܪܫܐ ܬܡܝܢܝܐ. ܐܢ ܐܬܚ ܚܙܚ ܦܣܘܩܐ ܬܪܝܢܐ، ܡܘܕܝ ܗܘܐ ܐܢ ܚܙܘܐ ܕܛܘܘܪܐ ܐܩܢܘܡܝܐ ܟܢܘܫܝܝܐ ܒܬܪ ܩܘܡܐ ܨܢܥܬܢܝܐ ܓܘ ܒܪܝܛܢܝܐ؟ ܐܝܬܢ ܚܕ ܝܗܘܐ ܪܘܝܬܐ ܛܒܩܐ ܒܘܪܓܘܙܝܐ ܡܨܥܝܐ. ܐܢ ܐܬܚ ܚܙܚ ܐܝܐ ܛܒܩܐ ܕܒܘܪܓܘܙܝܬܐ ܡܨܥܝܬܐ ܝܢ ܒܘܪܓܘܙܝܐ ܡܨܥܝܐ، ܐܝܬ ܗܘܐ ܓܘ ܒܪܝܛܢܝܐ ܩܡ ܩܝܡܐ ܩܘܡܐ ܨܢܥܬܢܝܐ. ܐܢܝ ܚܒܫ ܗܘܐ، ܝܥܢܝ ܡܘ طبقة ܚܒܫ ܗܘܐ، ܚܒܫ ܗܘܐ تجار، ܬܓܪ̈ܐ، ܡܪ̈ܘܬܐ ܕܐܘܡܢܘ̈ܬܐ ܡܫܚܠܦ̈ܐ، ܝܥܢܝ ܐܝܬ ܗܘܐ ܠܗ ܐܘܡܢܘ̈ܬܐ ܡܫܚܠܦ̈ܐ ܝܢ ܐܘܡܢܘ̈ܬܐ ܦܪ̈ܝܫܐ. ܐܠܐ ܡܪܐ ܝܠܗ ܐܘܐ طبقة ܝܗܘܐ ܫܒܝܩܐ، ܝܥܢܝ ܝܗܘܐ مهمل، ܝܗܘܐ ܥܒܝܕ ܠܗ إهمال، ܠܝܬ ܗܘܐ ܠܗ ܟܘ، ܡܨܚ ܕܐܡܪܚ ܟܘ امتيازات، ܠܝܬ ܗܘܐ ܠܗ ܟܘ حقوق. ܗܪ ܐܢܐ طبقة ܒܘܪܓܘܙܝܐ ܡܨܥܝܐ ܡܢ ܕܐܢܝ ܡܢ ܓܒܐ ܕطبقة ܕܛܪܩܐ ܘܐܟܪ̈ܐ، ܝܥܢܝ ܐܢܝ ܘܐܢܐ ܐܡܪܚ طبقة النبلاء والفلاحين، ܐܢܐ ܝܗܘܐ ܪܒܐ مهملين. ܚܙܚ ܐܘܐ طبقة ܒܘܪܓܘܙܝܐ ܡܨܥܝܐ ܡܪܐ ܝܗܘܐ ܒܘܫ ܒܨܘܪܐ ܐܦ ܡܢ ܕܐܢܐ طبقة ܕܛܪܩܐ ܘܐܟܪ̈ܐ. ܡܪܐ ܝܠܗ ܐܠܐ ܥܠ ܕܐܗܐ ܪܘܐ ܗܘܐ ܙܝܕ ܗܘܐ ܚܝܠܐ ܢܝܚܐܝܬ، ܡܬܡܚ ܗܘܐ ܡܢ طبقة ܩܢܛܝܐ ܓܘ ܟܢܘܫܝܐ. ܝܥܢܝ ܐܘܐ طبقة ܒܘܪܓܘܙܝܐ ܡܨܥܝܐ، ܐܦܢ ܗܘܐ ܪܒܐ مهملين، ܐܦܢ ܗܘܐ ܐܝܬ ܗܘܐ ܠܗ ܚܕ ܫܘܦܐ ܪܒܐ ܒܨܘܪܐ ܝܢ ܟܘܦܐ ܓܘ ܟܢܘܫܝܐ، ܒܣ ܐܢܐ ܡܪܐ ܝܠܗ ܗܘܝ ܗܘܐ ܚܝܠܢ̈ܐ ܢܝܚܐ ܢܝܚܐ. ܬܡܘ؟ ܣܒܒ ܡܪܐ ܝܠܗ ܡܢܕܝ ܩܕܡܝܐ ܗܘܐ ܦܐܝ ܛܘܘܪܐ ܝܘܠܦܢܐ ܩܛܥ ܗܘܐ ܫܘܦܝ ܓܘ ܡܒܨܪܬܐ ܡܢ ܝܘܩܪܐ ܥܠ ܒܪܢܫܐ ܘܦܫܛܢܬܐ ܕܦܘܠܚܢ̈ܐ. ܝܥܢܝ ܐܢܐ طبقة ܒܘܪܓܘܙܝܐ ܡܨܥܝܐ ܪܒܐ ܥܒܕܝ ܗܘܐ اهتمام ܒܝܘܠܦܢܐ، ܪܒܐ ܥܒܕܝ ܗܘܐ اهتمام بعلم. ܦܐ ܐܘܐ ܡܥܒܘܕܐ ܩܕ ܗܕܝܐ ܗܕܝܐ ܐܝܐ طبقة ܒܘܪܓܘܙܝܐ ܡܨܥܝܬܐ ܝܢ ܒܘܪܓܘܙܝܬܐ ܡܨܥܝܬܐ ܝܗܘܐ ܣܩܐ. ܫܒܘܩ ܡܢ ܡܢܕܝ ܐܚܪܢܐ ܝܗܘܐ ܐܡܪܚ تأثير روح الحرية، ܦܪܣܬܐ ܕܛܪܝܢܝܐ ܐܘܡܬܢܝܐ. ܝܥܢܝ ܐܢܐ ܐܝܬ ܗܘܐ ܠܗ ܕܐܟܝ ܦܪܣܝ ܗܘܐ ܐܝܐ، ܐܡܪܚ فكرة الحرية، ܘܐܘܐ نشر الفكر القومي، ܘܡܘܥܒܕܐ ܝܠܗ ܩܕ ܦܝܫܐ ܚܝܠܢܬܐ ܐܝܐ طبقة ܒܘܪܓܘܙܝܬܐ ܡܨܥܝܬܐ ܘܫܡܐ ܕܝܗ ܩܐܡ ܦܝܫܐ ܡܫܘܡܗܐ ܝܘܡܐ ܒܬܪ ܝܘܡܐ. ܗܪ ܗܕܟ، ܫܩܠ ܛܪܝܢܐ ܡܢ ܟܬܘܒ̈ܐ، ܝܥܢܝ ܡܪܐ ܝܠܗ ܪܒܐ ܡܢ ܟܬܘܒ̈ܐ ܝܢ كتاب، ܡܪܐ ܝܠܗ ܕܒܝܩܐ ܝܠܗ ܒܐܝܕܐ ܕܐܝܐ طبقة ܒܘܪܓܘܙܝܬܐ ܡܨܥܝܬܐ، ܩܝܡܐ ܝܠܗ ܥܒܕܐ دفاع ܐܠܗ، ܩܝܡܐ ܝܠܗ ܡܨܘܬܐ ܒܣܐ ܕܝܗ ܘܡܪܐ ܝܠܗ ܐܝܐ ܚܫܒܝ ܗܘܐ ܠܗ ܝܠܗ أساس الدولة، أساس الأمة ܘܚܝܠܐ ܕܐܘܚܕܢܘܬܐ. ܘܗܪ ܗܕܟ ܡܪܐ ܝܠܗ ܓܘ ܓܠܝܘܢ̈ܐ، ܓܘ صحف، ܓܘ مجلات، ܟܠܗ ܐܢܐ ܐܡܪܚ أحزاب وكتل ܩܝܡܐ ܝܠܗ ܣܢܕܐ، ܩܝܡܐ ܝܠܗ ܥܒܕܐ ܡܣܬܪܢܘܬܐ، دفاع ܥܠ ܕܐܝܐ طبقة، ܣܒܒ ܡܪܐ ܝܠܗ ܚܫܒܝ ܗܘܐ ܐܘ ܐܗܐ ܝܠܗ طبقة ܕܝܠܗ ܚܫܝܚܬܐ ܩܐ ܗܢܝܢܐ ܕܥܡܐ. ܕܐܬܚ ܚܙܚ ܡܘܕܝ ܗܘܐ ܐܢ ܒܥܘܝ̈ܬܐ، ܝܢ ܡܘܕܝ ܗܘܐ ܐܢ ܒܥܘܝ̈ܬܐ ܕܓܒ̈ܐ ܘܣܝܥܬ̈ܐ ܕܡܬܘܪܣܝ ܠܗ طبقة ܒܘܪܓܘܙܝܬܐ ܡܨܥܝܬܐ. ܚܙܚ ܡܘܕܝ ܗܘܐ ܒܥܘܝ̈ܬܐ ܕܝܗ. ܚܕ ܝܗܘܐ ܡܝܕܥܬܐ ܕܚܐܪܘܬܐ ܕܬܓܪܘܬܐ. ܝܥܢܝ ܐܡܪܚ ܚܕ ܓܪܓ ܗܘܐ ܗܘܐ حرية التجارة، ܡܢܕܝ ܬܪܝ، ܠܐ ܥܒܪܬܐ ܕܫܘܠܛܢܐ ܓܘ ܨܢܥܬܐ ܕܡܨܐ ܡܢ ܡܦܩܬܐ ܕܨܢܥܝ̈ܬܐ ܡܫܥܡܪ̈ܝܬܐ ܘܐܬܪ̈ܘܬܐ ܐܚܪ̈ܢܐ ܘܩܢܐ ܥܩܢܝ̈ܬܐ ܓܘܪ̈ܐ. ܝܥܢܝ ܡܪܐ ܝܠܗ ܫܘܠܛܢܐ ܠܝܬ ܠܗ حق ܩܕ ܐܢܐ صناعات ܕܝܠܗ ܓܘ ܒܪܝܛܢܝܐ ܕܐܬܐ ܫܩܠ ܠܗ ܘܠܒܠܝ ܠܗ المستعمرات ܝܢ ܐܬܪ̈ܘܬܐ ܐܚܪ̈ܢܐ، مجرد ܚܘܟܡܐ ܩܢܐ أرباح ܓܘܪ̈ܐ. ܗܪ ܗܕܟ ܛܠܒܐ ܗܘܐ ܩܕ ܡܫܘܬܦܝ ܗܘܘ ܒܢܘܢ̈ܐ ܕܐܝܐ طبقة ܒܘܪܓܘܙܝܬܐ ܡܨܥܝܬܐ ܓܘ ܡܘ؟ ܓܘ ܚܘܟܡܐ، ܓܘ ܫܘܠܛܢܐ. ܡܪܐ ܝܠܗ ܩܐ تحقيق ܕܐܘܐ ܟܠܗ، ܡܪܐ ܝܠܗ ܐܗܐ طبقة ܒܘܪܓܘܙܝܬܐ ܡܨܥܝܬܐ ܩܪܐ ܠܗ ܠܫܘܠܛܢܐ ܢܡܘܣܝܐ ܘܛܦܣܢܬܐ ܒܪܠܡܢܝܬܐ. ܝܥܢܝ ܛܠܒܐ ܗܘܐ ܩܕ ܗܘܐ ܗܘܐ ܫܘܠܛܢܐ، ܝܥܢܝ ܐܡܪܚ حكم دستوري، ܘܗܘܐ ܗܘܐ ܠܗ تمثيل برلماني. ܐܬܚ ܚܙܚ ܡܪܐ ܝܠܗ تاريخ ܕܐܘܪܘܦܐ ܕܕܪܐ ܕ19، ܐܢ ܐܬܐ ܐܢܫܐ ܩܪܐ ܠܗ، ܡܪܐ ܝܠܗ ܝܠܗ ܚܕ تاريخ الصراع ܒܝܠ طبقة ܕܐܘܟܪܢܝܐ، ܝܥܢܝ الإقطاعيين، ܡܢ ܕܐܝܐ طبقة ܒܘܪܓܘܙܝܬܐ ܡܨܥܝܬܐ. ܬܡܘ؟ ܣܒܒ ܐܝܐ طبقة ܒܘܪܓܘܙܝܬܐ ܡܨܥܝܬܐ ܒܥܝܐ ܡܬܒܬܝ ܗܘܐ ܠܗ ܓܢܗ، ܝܥܢܝ ܡܬܒܬܝ ܗܘܐ ܠܗ ܓܢܗ ܡܐܟ ܚܕ كيان، ܡܐܟ ܚܕܐ طبقة ܐܝܬ ܠܗ ܡܨܝܬܐ، ܐܝܬ ܠܗ قدرات، ܝܥܢܝ ܐܚܢܝ ܝܘܚ موجودين. ܗܪ ܗܕܟ ܡܦܠܘܚܐ ܗܘܐ مبادئ ܕܝܗ ܘܩܕ ܥܒܕܝ ܗܘܐ ضمان ܗܢܝܢܐ طبقة، ܝܥܢܝ ܒܥܝ ܕܡܢܝ ܗܘܐ ܫܒܘܩ ܡܢ ܓܢܗ، ܒܥܝ ܕܡܢܝ ܗܘܐ ܐܢܐ طبقات ܐܚܪ̈ܢܐ ܡܐܟ ܐܟܪ̈ܐ، ܘܗܪ ܗܕܟ ܡܐܟ طبقة ܕܛܪܩܐ ܐܢܐ ܕܗܘܐ ܦܝܫܐ ܛܠܝܡܐ ܓܘ ܒܪܝܛܢܝܐ. ܗܪ ܗܕܟ ܡܪܐ ܝܠܗ ܘܐܦ ܚܝܠܐ ܕܫܘܠܛܢܐ ܚܝܠܢܐ ܒܥܠܡܐ ܕܗܘ ܠܐ ܡܨܐ ܠܗ ܣܚ ܒܩܢܐ ܥܠ ܡܕܒܥܐ. ܝܥܢܝ ܡܪܐ ܝܠܗ ܐܘܐ ܣܒܒ ܚܝܠܐ ܕܝܗ ܡܨܝܐ ܝܠܗ ܐܝܐ طبقة ܒܘܪܓܘܙܝܬܐ ܡܨܥܝܬܐ ܩܕ ܡܛܐ ܠܢܝܫܐ ܕܝܗ، ܘܥܒܝܕܐ ܝܠܗ ܬܘܪܨܐ ܢܡܘܣܝܐ ܓܘ ܒܪܝܛܢܝܐ. ܬܪܘܨܐ ܝܠܗ، ܝܥܢܝ ܗܘܝܐ ܝܠܗ ܬܘܪܨܐ ܢܡܘܣܝܐ، إصلاحات دستورية ܓܘ ܒܪܝܛܢܝܐ ܒܫܢܬܐ ܕ1832، ܗܪ ܗܕܟ ܗܘܝܐ ܝܠܗ إصلاحات ܓܘ ܦܪܢܣܐ ܒܫܢܬܐ ܕ1875. ܕܐܬ ܚܙܚ ܡܘܕܝ ܝܠܗ ܐܢ ܢܘܩܙ̈ܐ ܕܪܝܫܝ ܠܗ ܒܣ ܬܘܪܨܐ ܢܡܘܣܝܐ ܐܝܐ طبقة ܒܘܪܓܘܙܝܬܐ ܡܨܥܝܬܐ. ܡܢܕܝ ܩܕܡܝܐ، ܒܐܡܪܐ ܝܠܗ ܡܪܘܚܬܐ ܙܕܩ̈ܐ ܕܓܒܝܬܐ، ܕܚܒܫ طبقة ܒܘܪܓܘܙܝܬܐ ܡܨܥܝܬܐ ܕܪܓܐ ܩܕܡܝܐ. ܙܐ ܐܬ ܚܙܚ ܥܕܢܐ ܕܝܗ ܙܕܩ̈ܐ ܕܓܒܝܬܐ ܠܐ ܝܗܘܐ ܟܠܗ طبقات، ܠܐ ܡܨܝ ܗܘܐ ܟܠܗ طبقات ܩܕ ܐܝܬ ܗܘܐ ܐܢܫ̈ܐ ܡܬܚܒ̈ܐ، ܐܝܬ ܗܘܐ طبقات ܡܬܚܒ̈ܐ، ܡܨܝ ܗܘܐ ܕܥܒܕܝ ܗܘܐ انتخابات. ܦܐܟܐ ܒܐܡܪܐ توسيع حق التصويت ܕܫܡܠ ܗܘܐ ܐܢܐ ܒܢܘܢ̈ܐ ܕܐܝܐ طبقة ܒܘܪܓܘܙܝܬܐ ܡܨܥܝܬܐ بدرجة الأولى. ܗܪ ܗܕܟ ܒܐܡܪܐ ܝܠܗ ܝܗܘܐ زيادة ܐܡܪܚ سلطة البرلمان. ܩܕ ܡܨܝ ܒܐܡܪܐ ܝܠܗ نواب ܕܐܝܐ طبقة، ܝܥܢܝ برلمان ܒܐܡܪܐ ܝܠܗ ܓܪܓ سلطة ܕܝܗ ܙܕܐ، ܩܕ ܐܢܝ ܕܗܘܐ ܠܗ نواب، ܗܘܐ ܠܗ ܩܝܘܡ̈ܐ ܓܘ برلمان، ܩܕ ܡܨܝ ܗܘܐ ܡܫܡܥܝ ܗܘܐ ܠܗ ܩܠܝܗܝ، ܘܡܨܝ ܗܘܐ ܡܨܬ ܐܡܪܚ ܐܢ ܦܘܢܝ̈ܐ، ܐܢ مطالب ܐܝܬ ܗܘܐ ܠܗ ܡܨܝ ܗܘܐ ܡܫܪܪܝ ܗܘܐ ܠܗ ܐܠܝܗܝ. ܬܠܬܐ، ܥܒܕܬܐ ܕܡܠܟܐ ܠܐ ܡܫܬܐܠܢܐ، ܒܐܡܪܐ ܝܠܗ، ܝܥܢܝ ملك ܓܪܓ ܗܘܐ غير مسؤول، ܘܐܠ ܥܒܕܬܐ طبقة ܛܪܩܐ ܬܪܩܘܠܝܐ طبقة ܡܨܥܝܐ ܡܚܝܠܐ. ܝܥܢܝ ܡܠܟܐ ܓܪܓ ܠܐ ܩܐܡ ܥܒܕ مشكلة، ܝܢ ܥܒܕ ܐܡܪܚ مشاكل، ܝܢ ܕܪܐ ܩܪܒܐ، ܝܢ ܟܘܬܫܐ ܒܝܠ طبقة ܛܪܩܐ ܕܪܩܘܒܠܝܐ ܠطبقة ܡܨܥܝܐ ܡܚܝܠܐ. ܝܥܢܝ ܡܠܟܐ ܓܪܓ ܠܐ ܩܐܡ ܒܕܐܘܐ ܫܘܠܐ. ܕܐܬ ܚܙܚ ܓܠܝܬܐ طبقة ܕܦܠܚ̈ܐ ܘܩܛܪ̈ܝܐ. ܚܙܚ ܕܐܟܝ ܝܠܗ ܓܠܝܬܐ طبقة ܕܦܠܚ̈ܐ ܓܘ ܒܪܝܛܢܝܐ ܘܡܘܕܝ ܗܘܐ ܩܛܪ̈ܐ ܕܝܗܝ. ܕܐܬ ܚܙܚ ܡܘܕܝ ܗܘܐ مطلب ܕطبقة ܕܦܠܚ̈ܐ ܓܘ ܒܪܝܛܢܝܐ. ܐܢܐ ܒܐܡܪܐ ܝܠܗ طبقة ܕܦܠܚ̈ܐ ܡܛܘܪܣܐ ܝܠܗ جمعيات، ܡܛܘܪܣܐ ܝܠܗ نقابات، ܘܗܕܟܐ ܒܐܡܪܐ ܝܠܗ ܡܢܕܝ ܩܕܡܝܐ ܕܝܠܗ ܛܠܝܒܐ ܠܗ ܒܐܡܪܐ ܝܠܗ ܦܝܫܠܗ ܕܝܗ ܛܒܐ ܫܘܪܐ ܠܗ ܛܠܒܐ ܡܢ ܫܘܠܛܢܐ ܡܢ ܛܪܬܐ ܕܙܕܩܝܗܝ ܣܬܪܢܘܬܐ ܥܠܝܗܝ. ܝܥܢܝ ܐܢܐ طبقة ܕܦܠܚ̈ܐ ܩܝܡܐ ܝܠܗ ܛܠܒܐ، ܗܘܝܐ ܝܠܗ نقابات، ܗܘܝܐ ܝܠܗ ممثلين، ܗܘܝܐ ܝܠܗ ܐܢܫ̈ܐ ܩܕ ܩܝܡܝ ܒܩܘܪܐ ܐܠܝܗܝ. ܡܘܕܝ ܛܠܒܐ؟ ܛܠܒܐ ܡܢ ܫܘܠܛܢܐ ܩܕ ܢܛܪܐ، ܝܥܢܝ حقوق ܕܝܗܝ، ܩܕ ܥܒܕ دفاع ܐܠܗ، ܐܢ ܚܕ مثلا ܡܪܐ ܕمعمل ܛܪܝܕܐ ܝܠܗ ܚܕ ܠܗ ܥܒܝܕܐ ܚܕ ܡܢܕܝ، ܝܢ ܡܘܒܨܪܐ ܡܢ ܙܘܙ̈ܐ، ܝܢ ܠܐ ܩܡ ܝܗܒܠ ܠܗ ܙܘܙ̈ܐ، ܝܢ ܡܘܦܠܚ ܠܗ ܡܢܝ ܕܝܗ ܚܕ ܣܘܦܠܐ ܬܙܐ، ܐܘܐ ܦܠܚܐ ܡܨܐ ܫܟܐ ܠܐܘܐ ܡܪܐ ܕمعمل، ܝܢ ܐܢܐ ܐܢܫ̈ܐ ܐܢܐ ܕܐܝܬ ܗܘܐ ܠܗ ܪܫܡܐ ܠܗ ܬܡܐ. ܬܪܝ، ܘܡܪܐ ܫܡܘܢ ܡܘܦܠܚ ܠܗ ܫܘܠܐ 12 ܡܪܕܘܬܢܝܐ ܥܪܒܝ ܚܝܘܬܐ. ܝܥܢܝ ܐܝܬ ܠܗ حق ܩܕ ܡܪܢ ܩܕܡܝ محكمة ܬܕܐܘ ܐܢ ܡܘܦܠܚܐ ܚܕܟܡܐ ܫܘܝܠܐ 12، ܐܝܬ ܠܗ ܡܘܦܪܐ ܠܗ ܩܐ ܠܗ ܫܘܝܠܐ 12 ܡܪܕܘܬܢܝܐ ܥܪܒܝ. ܝܥܢܝ ܐܢܐ ܐܝܬ ܠܗ حق ܕܥܒܕܝ دفاع ܠܓܢܗ، ܕܒܩܝ ܠܗ محامي، ܐܢ ܐܘܐ ܡܪܐ ܕܠܐ ضمن ܠܗ حقوق ܕܝܗ، ܝܢ ܡܘܦܠܚ ܠܗ ܠܗ ܚܕܟܡܐ ܦܘܠܚܢ̈ܐ ܩܫܝ̈ܐ، ܝܢ ܠܐ ܡܘܦܠܚ ܠܗ ܠܗ ܒܘܫ ܙܘܕܐ ܡܢ ܣܥܬ̈ܐ ܕܗܘ مقرر، ܐܝܬ ܗܘܐ ܠܗ حق ܐܢܐ ܦܠܚ̈ܐ ܩܕ ܡܩܕܡܝ ܗܘܐ دعوى ܠܡܪ̈ܘܬܐ ܕܡܥܡܠܐ ܝܢ ܪܫܡܐ ܠܗ. ܕܐܬ ܚܙܚ ܛܘܪܐ ܚܘܠܡܢܝܐ ܕܝܠܗ ܗܘܝܐ ܓܘ ܒܪܝܛܢܝܐ. ܐܝܬ ܗܘܐ ܠܢ ܡܢ ܛܘܪܐ ܕܝܠܗ ܩܝܡܐ، ܐܝܬ ܗܘܐ ܠܢ ܐܘܐ ܐܕܘܪܕ ܓܢܪ ܩܝܡܐ ܝܠܗ ܡܘܦܠܚܐ ܠܗ لقاح ܕܪܩܘܒܠ ܕܐܘܐ ܡܪܥܐ ܕܫܠܩܘ ܕܩܛܠ ܗܘܐ ܠܐܢܫ̈ܐ. ܝܥܢܝ ܐܘܐ ܡܪܥܐ ܕܫܠܩܘ ܕܩܛܠ ܗܘܐ ܠܐܢܫ̈ܐ ܩܝܡܐ ܝܠܗ ܐܕܘܪܕ ܓܢܪ ܚܙܝܐ ܠܗ لقاح. ܒܐܡܪܐ ܐܗܐ ܦܝܫܠܗ ܛܒܐ ܫܘܝܬܐ ܘܥܕܬܐ ܕܣܪܝܘܬܐ ܒܝܚܘܕ. ܝܥܢܝ ܩܝܡܐ ܝܠܗ ܗܘܝܐ ܝܠܗ ܡܘ ܗܘܝܐ ܝܠܗ ܛܘܪܐ ܐܦ ܓܘ ܐܡܪܚ وسائل العمليات. ܝܥܢܝ ܐܢܐ عمليات ܐܝܓܗ ܕܥܒܕܝ ܗܘܐ ܠܗ، ܩܝܡܐ ܝܠܗ ܡܦܠܘܚܐ وسائل ܐܡܪܚ ܠراحة، ܩܝܡܐ ܝܠܗ ܗܘܝܐ بنج، ܩܝܡܐ ܝܠܗ ܒܐܡܪܐ ܝܠܗ ܫܒܝܩܐ ܝܠܗ ܩܕ ܐܢܐ ܡܪ̈ܥܐ ܠܝܫ ܩܡܝ ܗܘܐ ܙܕܥܝܐ. ܗܪ ܗܕܟ ܒܐܡܪܐ ܝܠܗ ܐܦ ܫܘܠܐ ܪܒܐ ܩܢܐ ܠܗ ܠܐܣܝܘܬܐ، ܝܥܢܝ ܡܛܝܐ ܝܠܗ ܡܨܬ ܐܡܪܚ ܡܢ أكثر المنجزات ܕܝܠܗ ܡܛܝܐ ܠܗ ܛܘܦ ܝܗܘܐ ܓܠܝܬܐ ܝܗܘܐ ܗܘ ܡܢܕܝ ܐܘ اكتشاف ܕܥܒܝܕ ܗܘܐ ܠܗ ܝܕܘܥܐ ܟܝܡܝܝܐ ܦܪܢܣܝܐ ܒܣܬܘܪ. ܡܘܕܝ ܝܠܗ ܥܒܝܕܐ؟ ܟܫܝܦܐ ܝܠܗ ܡܘܕܝ ܝܠܗ أصل ܕܡܪܥܐ، ܝܥܢܝ أصل ܕܐܢܐ أمراض ܡܘܕܝ ܝܠܗ. ܐܘܐ ܝܕܘܥܐ ܒܣܬܘܪ ܡܚܘܝܐ ܝܠܗ ܡܚܙܘܝܐ ܝܠܗ ܫܢܬܐ ܕ1863، ܒܐܡܪܐ ܝܠܗ أغلبية ܕܡܪܥܐ ܒܪܝܬܝܗܝ ܝܠܗ ܡܢ بكتيريا، ܝܥܢܝ بكتيريا ܝܠܗ السبب الرئيسي ܓܘ ܪܒܐ ܡܢ ܡܪܥܐ، ܠܐ ܝܘܚ ܒܐܡܪܐ ܓܘ ܟܠܗ ܡܪܥܐ، ܒܣ أكثرية ܕܡܪܥܐ سبب ܕܝܗ ܝܠܗ ܡܢ بكتيريا. ܚܪܬܐ ܡܛܝܐ ܝܠܗ ܟܘܟ، ܝܗܘܐ ܚܕ ܝܕܘܥܐ ܐܠܡܢܝܐ، ܡܘܫܟܚܐ ܝܠܗ ܐܡܪܚ microbial cell، ܡܨܝܐ ܝܠܗ ܩܕ ܬܘܬ ܐܘܐ microbial cell، virus cell، كشف ܠܗ، ܘܐܦ ܡܛܐ ܠܗ ܝܕܥܚ ܠܝܕܥܬܐ ܕܡܝܟܪܘܒܝܐ ܕܒܟܬܝܪܝܐ ܘܪܬܐ ܘܫܪܟܐ ܕܡܪܥܐ. ܝܥܢܝ ܝܕܘܥ̈ܐ ܐܚܪ̈ܢܐ ܡܨܝ ܠܗ ܩܕ ܡܛܝ ܕܝܕܥܝ ܐܢܐ ܡܝܟܪܘܒ̈ܐ ܕܦܬܝܪܝܐ. ܕܦܬܝܪܝܐ ܝܥܢܝ ܝܠܗ ܡܘܕܝ ܝܠܗ؟ ܐܝܐ ܚܢܩܬܐ، ܝܢ ܫܠܬܐ ܘܡܢܕܝܢ̈ܐ ܪܕܚ ܕܪܬܐ ܫܪܟܐ ܕܡܪܥܐ. ܬܐ ܚܙܚ ܡܢ ܓܒܐ ܕܬܪܒܝܬܐ ܘܡܠܦܢܘܬܐ. ܬܐ ܚܙܚ ܡܘܕܝ ܗܘܐ ܐܢܢܩܝܐ ܕܝܠܝܬ̈ܐ ܕܬܪܒܝܬܐ ܘܡܠܦܢܘܬܐ ܓܘ ܒܪܝܛܢܝܐ. ܡܢܕܝ ܩܕܡܝܐ ܥܒܕܐ ܪܒܐ اهتمام بمواد العلمية وتحصيلها. ܗܪ ܗܕܟ ܥܒܕܐ ܝܨܝܦܘܬܐ، ܐܡܪܚ ܒܝܕܥܬܐ ܕܝܠܝܬ̈ܐ ܟܝܢܝ̈ܐ، ܝܥܢܝ ܐܡܪܚ على تطبيق المبادئ الطبيعية، ܝܥܢܝ ܡܘܕܝ؟ ܝܥܢܝ ܥܒܕܐ ܓܪܓ ܡܦܠܚܝ ܗܘܘ علوم التطبيقية، ܝܥܢܝ ܓܪܓ ܡܦܠܚܝ تطبيق ܩܕ ܝܠܦܝ. ܗܪ ܗܕܟ ܡܚܫܒܘܢܐ معارف ܝܗܘܐ ܫܩܝܠܐ من طبيعة، ܝܥܢܝ ܒܫܪܫܐ ܡܪܐ ܝܠܗ، ܡܢ ܟܝܢܐ ܒܫܪܫܐ، ܟܠ ܡܐ ܕܡܛܐ ܠܗ ܒܪܢܫܐ ܡܢ ܪܡܘܬܐ ܘܛܘܪܐ. ܝܥܢܝ ܐܢܐ علوم معارف ܝܠܗ ܫܩܝܠܐ من طبيعة، ܟܠ ܡܐ ܕܡܛܐ ܠܗ ܐܢܫܐ ܡܢ ܪܡܘܬܐ ܘܛܘܪܐ. ܘܡܢܕܝ ܐܚܪܢܐ ܡܪܐ ܝܠܗ ܟܢ ܝܕܥܬܐ ܐܘܪܚܐ ܕܡܬܕܝܢܘܬܐ ܓܘ ܝܘܬܪܢܐ، ܡܢ ܝܘܬܪܢܐ ܓܘܪܐ ܓܘ ܕܪܫܬܐ ܕܟܠ ܝܘܠܦܢܐ. ܝܥܢܝ ܓܪܓ ܗܘܐ ܠܢ ܐܡܪܚ طريقة ܩܕ ܟܠ ܝܘܠܦܢܐ ܕܝܘܚ ܩܪܝܐ ܩܕ ܫܩܠܚ ܝܘܬܪܢܐ ܡܢܗ. ܡܪܐ ܝܠܗ ܠܐ ܡܢܫܚ ܬܚܪܚ ܐܝܬ ܗܘܐ ܠܝܘܠܦܢܐ ܢܘܫ ܡܥܠܘܬܐ ܓܘܪܬܐ ܓܘ ܛܘܪܐ ܬܐܘܪܝܐ ܬܪܒܝܬܢܝܐ. ܝܥܢܝ علم النفس ܝܗܘܐ ܡܢ ܕܐܢ علوم ܒܘܫ ܐܝܬ ܗܘܐ ܠܗ تأثير ܓܘ تطور النظريات التربوية. النظريات التربوية ܝܗܘܐ علم النفس. ܕܐܬܚ ܐܟܐ، ܐܝܬܠܢ ܡܢ ܕܐܢܐ ܝܕܘܥ̈ܐ، ܡܢ ܝܕܘܥ̈ܐ ܦܠܚ ܠܗ ܒܬܪܒܝܬܐ، ܝܗܘܐ ܐܘܐ ܝܕܘܥܐ ܡܪܒܝܢܐ ܐܡܪܝ ܗܘܐ ܠܗ ܒܝܣܬܠܘܬܣܝ. ܒܝܣܬܠܘܬܣܝ ܕܝܠܗ ܚܝܐ ܡܢ 1746 ܗܠ 1827. ܡܪܐ ܝܗܘܐ ܡܢ ܕܐܢܝ ܓܒܪ̈ܐ ܕܒܘܫ ܥܒܕܝ ܗܘܘ اهتمام ܒܬܪܒܝܬܐ ܬܪܣܢܐ. ܡܘ ܐܡܪܝ ܗܘܐ ܠܗ؟ ܐܡܪܝ ܗܘܐ ܠܗ ܕܝܥܐ ܒܬܫܥܝܬܐ ܡܢ ܙܒܢܐ ܕܥܝܪܘܬܐ ܪܢܝܬܐ ܒܝܘܪܘܦ. ܐܘܐ ܡܘܕܝ ܥܒܝܕܐ ܝܠܗ؟ اهتمام بإصلاح التربية الابتدائية ܓܘ ܟܠ ܡܢ ܣܘܝܣܪܐ ܘܝܘܪܘܦ. ܝܥܢܝ ܐܘܐ ܕܐܟܝ ܒܥܝܐ ܗܘܐ ܬܗܘܐ ܗܘܐ تربية، ܝܥܢܝ ܬܗܘܐ ܗܘܐ إصلاحات ܓܘ تربية، ܥܒܝܕܐ ܝܠܗ ܫܘܚܠܦ̈ܐ ܓܘ تربية خاصة ܓܘ ܣܘܝܣܪܐ ܘܓܘ ܝܘܪܘܦ بصورة عامة. ܗܪ ܗܕܟ ܐܝܬ ܗܘܐ ܠܢ ܓܘܢ ܦܪܕܪܝܟ ܗܪܒܪܬ ܐܠܡܢܝܐ، ܕܝܠܗ ܚܝܐ ܡܢ 1776 ܗܠ 1841. ܐܦ ܗܘ ܐܝܬ ܗܘܐ ܠܗ ܪܒܐ، ܝܗܘܐ ܚܕ باحث، ܐܝܬ ܗܘܐ ܠܗ ܪܒܐ بحوث ܓܘ ܡܘ، ܓܘ ܝܘܠܦܢ ܢܘܫܐ، ܝܥܢܝ في علم النفس، ܘܐܡܪܚ وأفكار الصحيحة ܓܘ تربية، ܝܥܢܝ ܡܘܕܝ ܗܘܐ ܐܢ فنون التربية، ܐܬܝܐ ܠܗ ܘܦܠܚ ܠܗ ܐܘܐ ܦܪܕܪܝܟ ܗܪܒܪܬ ܝܗܘܐ ܐܠܡܢܝܐ. ܘܚܪܬܐ ܦܪܘܒܠ، ܐܘܐ ܕܝܠܗ ܚܝܐ ܡܢ 1782 ܗܠ 1852، ܒܐܡܪܐ ܝܠܗ ܕܐܝܪ فضل ܐܠܗ ܓܘ ܡܘ ܕܝܠܗ ܡܫܬܐܣܐ ܒܝܬ ܝܢܩܐ ܕܫܒܪ̈ܐ، ܝܥܢܝ ܐܘܐ ܝܠܗ ܩܝܡܐ ܡܛܘܪܣܐ ܐܡܪܚ حضانة الأطفال، ܝܥܢܝ حضانة الأطفال، ܕܪܐ ܛܒܬܐ ܡܬܪܣܬܐ ܫܬܐܣܬܐ ܕܝܠܢܝ، ܕܪܐ ܛܒܬܐ ܠܐܘܐ ܦܪܘܒܠ. ܕܐܬܚ ܚܙܚ ܙܘܥܐ ܕܢܫ̈ܐ ܕܐܟܝ ܗܘܐ. ܐܡܪܐ ܝܠܗ ܐܘܐ ܩܘܡܐ ܨܢܥܬܢܝܐ ܡܥܒܕܐ ܝܠܗ ܚܕܟܡܐ ܬܫܡܫܝܬ̈ܐ ܕܕܐܢܐ ܒܟܬܬ̈ܐ ܠܐ ܒܪܝܐ ܡܢܫܚ ܠܗ. ܘܐܡܪܐ ܝܠܗ ܘܕܘܪܪܐ ܐܩܢܘܡܝܐ ܡܫܘܪܐ ܠܗ ܪܘܚܐ ܡܝܕܢܐ، ܝܥܢܝ ܐܡܪܚ ܐܘܐ الكفاح الاقتصادي. ܐܦ ܐܢܐ ܢܫ̈ܐ ܐܡܪܐ ܩܕܡ ܥܕܢܐ ܦܠܚܝ ܗܘܘ ܡܢ ܓܒܪ̈ܐ ܓܘ ܡܥܡܠ̈ܐ ܡܚܡܪܢ، ܠܐ ܩܒܠܝ ܗܘܘ ܡܪ̈ܘܬܐ ܕܡܥܡܠ̈ܐ، ܝܥܢܝ ܚܙܘ، ܠܐ ܩܒܠ ܗܘܐ ܡܪܐ ܕܡܥܡܠ ܩܕ ܒܟܬܐ ܒܬ ܥܒܕܝ ܗܘܐ ܠܗ ܚܕ ܡܨܬ ܐܡܪܚ ܚܕ تعامل ܒܘܫ ܨܦܝܝ ܡܢ ܓܒܪܐ. ܠܐ، ܐܘܐ ܟܠܗ ܟܣܠܝ ܕܝܗܘܐ ܚܕ، ܡܦܠܚܝ ܗܘܘ ܠܗ ܦܘܠܚܢ̈ܐ ܩܫܝ̈ܐ، ܝܢ ܨܪܚܝ ܗܘܘ، ܓܒܪ̈ܐ ܨܪܚܝ ܗܘܘ ܒܗܐ، ܐܡܪܐ ܝܠܗ ܐܦ ܐܝܐ ܒܟܬܐ ܩܒܝܠܬܐ ܝܠܗ ܡܢ ܩܫܝܘܬܐ ܘܡܢ ظلومܝܐ ܡܢ ܕܐܢܐ ܡܪ̈ܘܬܐ ܕܡܥܡܠ̈ܐ، ܗܪ ܡܐܟ ܕܩܒܠ ܗܘܐ ܓܒܪܐ. ܐܡܪܐ ܝܠܗ ܐܠܐ ܐܝܟܢܝܘܬܐ ܕܐܬܐ ܕܐܟܝ ܝܠܗ ܦܝܫܬܐ ܨܦܝܝ ܡܢ ܓܒܐ ܟܢܘܫܝܝܐ، ܡܢ جانب الاجتماعي. ܐܡܪܐ ܝܠܗ ܦܝܫܬܐ ܝܠܗ ܨܦܝܝ ܡܢ ܓܒܐ ܕاجتماع، ܝܥܢܝ بداية ܠܐ ܗܘܐ ܛܒܬܐ. ܚܪܬܐ، ܐܝܓܗ ܕܝܠܗ ܗܘܝܐ ܐܢܐ حركات الاجتماعية ܫܒܝܩܬܐ ܠܒܟܬܐ ܩܕ ܐܝ ܡܥܪܦܐ ܠܓܢܗ ܕܝܗ ܘܡܚܙܝܐ وجود ܕܝܗ، ܘܐܘܐ ܡܢܕܝ، ܝܥܢܝ ܐܢܐ طبقات ܕܝܠܗ ܩܝܡܐ، ܐܢܐ ܙܘܥܐ ܕܝܠܗ ܩܝܡܐ، ܩܝܡܐ ܝܠܗ ܥܒܕܐ ܣܢܕܬܐ ܩܐ ܒܟܬܐ، ܛܠܒܐ ܗܘܐ ܩܕ ܒܟܬܐ ܓܪܓ ܗܘܝܐ ܚܐܪܬܐ، ܝܗܒܐ ܝܠܗ ܩܕ ܒܟܬܐ ܗܘܐ ܠܗ ܚܕܟܡܐ ܐܡܪܚ ܦܘܪܫܢܐ، امتيازات خاصة. ܐܘܐ ܟܠܗ ܡܥܒܕܐ ܝܠܗ ܩܕ ܒܟܬܬ̈ܐ ܩܝܡܝ ܘܩܝܡܝ ܛܠܒܐ ܒحقوق ܕܝܗܝ. ܘܗܪ ܗܕܟ ܪܒܐ ܡܢ ܒܟܬܬ̈ܐ ܡܫܘܪܝܐ ܝܠܗ ܩܪܝܐ ܘܢܦܩ ܠܗ ܡܢ ܪܢܝܬܐ ܡܨܐ ܫܘܕܪܐ ܓܘ ܛܘܪܐ ܘܝܘܠܦܢܐ ܡܢܝܗܝ، ܐܡܐ ܐܝܐ مدام إكرام لويس، ܝܗܘܐ ܡܘܕܝ؟ ܝܗܘܐ ܡܚܘܪܬܐ، ܝܥܢܝ ܝܗܘܐ شاعرة ومؤلفة وفيلسوفة، ܘܡܘܢܬܐ ܠܗ ܥܝܪܘܬܐ ܕܢܫ̈ܐ، ܝܥܢܝ ܫܒܝܩܐ ܝܠܗ ܩܕ ܐܝܐ ܐܡܪܚ نهضة النساء ܡܫܘܪܝܬܐ ܝܠܗ زيادة، ܡܫܘܪܝܐ ܝܠܗ ܗܘܝܐ ܠܗ ܪܒܐ فعاليات، ܫܘܠܛܢܐ ܩܝܡܐ ܝܠܗ ܥܒܕܐ اهتمام ܒܝܗܝ، ܗܪ ܗܕܟ ܒܐܡܪܐ ܝܠܗ ܠܝܬ ܠܗ ܩܝܡܐ ܗܘܝܐ فرق ܒܝܠ ܓܒܪܐ ܒܝܠ ܒܟܬܐ. ܘܗܪ ܗܕܟ ܒܐܡܪܐ ܝܠܗ ܩܝܡܐ ܝܠܗ ܡܫܬܐܣܐ ܚܕܟܡܐ مدارس ܐܡܪܚ خاصة ܒܒܟܬܬ̈ܐ، ܝܗܘܐ ܚܕܟܡܐ مدارس ܒܐܡܪܚ مجانا ܒܙܘܙ̈ܐ، ܘܟܕ ܒܐܡܪܐ ܝܠܗ أول مرة ܦܬܚ ܠܗ ܒܨܘܒܐ ܕܦܪܝܣ ܫܢܬܐ ܕ1868 ܬܪܥܢܐ ܕܝܗ، ܝܥܢܝ 1868، ܩܕ ܒܟܬܬ̈ܐ ܘܒܢܬ̈ܐ ܡܨܝܐ ܝܠܗ ܩܕ ܥܒܪܝ الجامعات ܘܩܪܝ، ܘܡܥܒܕ ܠܗ ܩܒܠܬܐ ܕܐܬܐ ܥܠ ܝܘܠܦܢ̈ܐ ܦܪ̈ܝܫܐ ܕܥܝܪܘܬܐ، ܝܥܢܝ ܐܦ ܒܟܬܐ ܩܒܝܠܐ ܝܠܗ ܩܕ ܩܒܠܝ علوم مختلفة النظر. ܐܝܢܐ ܚܙܚ ܐܕܝܘܡ ܩܐ ܛܘܦܣܐ ܐܝܬܠܢ ܡܢ ܛܘܦܣܐ ܝܠܗ ܐܢܐ ܒܟܬܬ̈ܐ، ܐܝܬܠܢ ܐܝܐ مستشارة الألمانية، ܠܐ، أنجيلا ميركل، ܐܝܐ ܝܠܗ مقابل ܒܠܟܐ 100 رؤساء، ܝܢ 1000 ܓܒܪ̈ܐ، ܡܬܝ ܠܗ ܚܝܠܢܬܐ، ܡܬܝ ܠܗ ܦܪܡܝܢܬܐ ܘܡܬܝ ܦܠܚܐ ܩܐ ܐܬܪܐ ܕܝܗ. ܚܪܬܐ ܫܘܪܐ ܠܗ ܥܝܪܘܬܐ ܕܢܫ̈ܐ ܒܒܪܝܛܢܝܐ، ܝܥܢܝ ܚܪܬܐ نهضة ܐܡܪܚ النساء ܫܘܪܝܬܐ ܝܠܗ ܦܠܚ ܠܗ ܒܪܝܛܢܝܐ ܬܪܝ ܣܗܡ̈ܐ. ܝܥܢܝ ܗܡܫܐ ܟܠ ܫܘܠܐ ܕܗܘܐ، ܟܠ ܬܘܪܨܐ ܕܗܘܐ، ܗܘܐ ܠܢ ܬܪܝ طبقة، ܝܢ ܬܪܝ ܣܗܡ̈ܐ. ܐܝܬܠܢ ܢܛܪ̈ܢܐ المحافظين ܘܐܝܬܠܢ ܚܕܬܢ̈ܐ مجددين. ܝܥܢܝ ܢܛܪ̈ܢܐ ܕܐܟܝ ܝܠܗ المحافظين؟ ܠܐ، مثلا ܐܢܐ ܓܘ ܒܪܝܛܢܝܐ ܝܗܘܘ محافظين، ܠܐ ܩܒܠܐ ܩܕ ܒܟܬܐ ܕܥܒܪܐ ܓܘ ܦܘܠܚܢܐ، ܩܕ ܒܟܬܐ ܕܗܘܝܐ ܡܚ ܓܒܪܐ ܒܙܕܩܐ، ܩܕ ܒܟܬܐ ܐܝܬܠܗ ܙܕܩܐ ܦܠܚܐ ܕܗܘܐ ܠܗ، ܠܐ. ܐܢܐ ܐܡܪܝ ܠܗ ܢܛܪ̈ܢܐ. ܐܝܬܠܢ ܚܕܬܢ̈ܐ بالعكس، ܐܢܐ ܐܡܪܐ ܝܠܗ ܓܪܓ ܒܟܬܐ ܝܠܗ ܡܚ ܓܒܪܐ، ܐܝܬܠܗ نفس الحقوق، ܐܝܬܠܗ ܡܨܝܐ ܦܠܚܐ ܡܢܗ، ܡܨܝܐ ܕܗܘܐ ܠܗ ܫܩܠܐ ܘܝܗܒܐ. ܦܐܘܐ ܝܠܗ ܦܘܪܫܢܐ ܒܝܠ ܚܕܬܢ̈ܐ ܘܒܝܠ ܢܛܪ̈ܢܐ. ܕܐܬܚ ܚܙܚ. ܐܝܬܠܢ ܐܘܐ ܬܪܥܐ ܬܠܝܬܝܐ. ܕܐܬܚ ܚܙܚ ܙܘܥܐ ܐܘܡܬܢܝܐ ܕܝܡܘܩܪܛܝܐ، 1815 ܗܠ ܡܫܪܝܬܐ ܕܩܪܒܐ ܬܒܝܠܝܐ ܩܕܡܝܐ 1914. ܐܝܢܐ ܕܐܬܚ ܚܙܚ ܐܟܐ ܒܪܝܛܢܝܐ ܘܕܐܟܝ ܗܘܐ ܘܡܘܕܝ ܗܘܐ الإصلاحات الدستورية. ܕܐܬܚ ܚܙܚ مقدمة. ܐܡܪܐ ܝܠܗ ܒܪܝܛܢܝܐ ܠܐ ܝܠܗ ܗܘܝܐ ܚܕ انقلاب ܚܝܠܢܐ ܡܐܟ ܕܝܠܗ ܗܘܝܐ ܓܘ ܦܪܢܣܐ، ܘܡܢ ܛܘܪܐ ܬܘܪܐ ܠܐ ܦܝܫ ܠܗ ܓܘ ܫܘܠܛܢܐ ܫܠܡܐ ܡܢ ܣܢܩ ܠܩܘܡܐ. ܝܥܢܝ ܠܐ ܝܠܗ ܗܘܝܐ ܩܕ ܩܐܡ ܚܕ ܩܘܡܐ ܚܝܠܢܐ ܡܐܟ ܕܝܠܗ ܩܝܡܐ ܓܘ ܦܪܢܣܐ. ܐܡܪܐ ܝܠܗ ܐܢ ܓܘܫܩ ܠܢ ܛܟܣܐ ܕܫܘܠܛܢܐ ܒܪܝܛܢܝܐ، ܝܥܢܝ ܐܬܚ ܚܙܚ ܛܟܣܐ ܕܫܘܠܛܢܐ ܒܪܝܛܢܝܐ ܓܘ ܕܐܝܐ ܫܘܪܝܐ ܕܕܪܐ ܕ19، ܝܥܢܝ ܒܫܢܬܐ ܕ1815، ܐܡܪܐ ܝܗܘܐ ܪܚܩܐ ܦܘܡܐ ܡܢ ܛܟܣܐ ܕܝܡܘܩܪܛܝܐ، ܝܥܢܝ ܠܐ ܝܗܘܐ ܚܕ نظام ديمقراطي. ܘܩܕ ܦܝܫ ܗܘܐ ܩܪܝܐ ܒܫܡܗ ܒܕܝܡܘܩܪܛܝܐ، ܝܥܢܝ ܐܡܪܚ ܫܠܡܐ، ܝܥܢܝ الديمقراطي ܐܡܪܚ المطلق. ܒܣ ܐܡܪܐ ܝܠܗ ܕܐܟܝ ܗܘܐ ܕܝܡܘܩܪܛܝܐ، ܝܥܢܝ ܕܐܟܝ ܗܘܐ ܠܗ مقارنة ܡܢ ܛܟܣ̈ܐ ܕܪ̈ܘܢܝܐ ܐܚܪ̈ܢܐ ܓܘ ܝܘܪܘܦ، ܚܙܚ ܗܘܐ ܠܗ ܐܘܐ ܝܠܗ ܕܝܡܘܩܪܛܝܐ. ܚܙܝܬܘ، ܝܥܢܝ ܠܝܬ ܗܘܐ ديمقراطية ܕܪܣ، ܒܣ ܐܝܢܐ ܕܐܟܝ ܗܘܐ ܠܗ مقارنة ܡܢ ܕܐܢܝ ܓܒܢ̈ܐ ܐܚܪ̈ܢܐ، ܚܙܚ ܗܘܐ ܠܗ ܝܗܘܐ ܒܘܫ ܨܦܝܝ ܡܢ أنظمة ܐܚܪ̈ܢܐ. ܐܝܬ ܗܘܐ ܠܢ نقطة ܬܪܝ ܗܘܐ ܛܠܒܬܐ ܒܬܘܪܨܐ، المطالبة بالإصلاح. ܐܡܪܐ ܝܠܗ ܥܒܝܕ ܠܗ ܩܘܡܐ ܨܢܥܬܢܝܐ، ܐܟܐ ܚܕ ܥܒܕܚ ܡܚ سؤال ܥܠܗ. ܐܡܪܐ ܝܠܗ ܬܡܘܕܝ ܥܒܝܕ ܠܗ ܩܘܡܐ ܨܢܥܬܢܝܐ ܓܠܐ ܠܗ ܩܕܡܝܐ ܓܘ ܒܪܝܛܢܝܐ ܦܘܠܚܢܐ ܓܘ ܟܢܘܫܝܐ ܒܪܝܛܢܝܐ. ܝܥܢܝ ܐܘ ܩܘܡܐ ܨܢܥܬܢܝܐ ܕܝܠܗ ܓܠܝܐ ܓܘ ܒܪܝܛܢܝܐ، ܬܡܘܕܝ ܝܠܗ مؤثرة أول شي على المجتمع البريطاني. ܚܕ، ܐܡܝܪܢ ܗܘ ܡܪܘܚ ܠܗ ܓܓܠܐ ܠܦܠܛܬܐ ܕطبقة ܒܘܪܓܘܙܝܐ ܡܨܥܝܐ ܘܚܝܠܢܬܐ ܡܢ ܓܒܐ ܩܢܘܡܝܐ. ܐܚܢܝ ܡܨܘܬ ܗܘܐ ܠܢ ܓܘ ܬܪܥܐ ܕܥܒܝܪ ܗܘܐ ܠܗ، ܐܡܝܪ ܗܘܐ ܠܢ ܩܕ ܐܝܐ طبقة ܒܘܪܓܘܙܝܬܐ ܡܨܥܝܬܐ ܩܝܡܬܐ ܝܠܗ ܗܕܝ ܗܕܝ ܣܩܐ، ܩܝܡܐ ܝܠܗ ܛܠܒܐ ܗܘܐ ܠܗ ܕܗܘܐ ܠܗ حقوق. ܬܪܝ، ܐܡܪܐ ܝܠܗ ܘܫܩܝܠ ܠܗ ܡܢ ܙܘܥܐ ܕܚܐܪ̈ܐ ܘܟܬܘܒ̈ܐ ܡܪ̈ܢܝܢܐ ܩܪܝܬܐ ܕܬܪ̈ܣܢܐ ܫܒܝܠܐ ܩܐ ܦܘܠܚܢܐ. ܝܥܢܝ ܐܘܟܐ ܓܘ ܒܪܝܛܢܝܐ، خاصة ܐܘ طبقة ܒܘܪܓܘܙܝܐ ܡܨܥܝܐ، ܐܬܝܐ ܝܠܗ ܫܩܝܠܐ ܠܗ ܐܢ ܐܢܫ̈ܐ ܕܗܘܐ أحرار، ܐܢ ܐܢܫ̈ܐ ܕܗܘܐ ܟܬܘܒ̈ܐ، ܐܢ ܐܢܫ̈ܐ ܕܗܘܐ مفكرين، ܐܢ ܐܢܫ̈ܐ ܕܗܘܐ علماء، ܩܕ ܡܘ؟ ܩܕ ܥܒܕܝ ܗܘܘ نقد الدولة، ܝܥܢܝ ܫܩܝܠܐ ܝܠܗ ܚܕ ܕܐ ܡܨܚ ܕܐܡܪܚ طبقة ܡܨܝܢ ܐܬܪܐ ܗܘܐ ܠܫܘܠܛܢܐ ܓܘ ܒܪܝܛܢܝܐ. ܠܐ ܝܠܗ ܫܩܝܠܐ ܚܕܟܡܐ ܐܢܫ̈ܐ، ܡܨܚ ܕܐܡܪܚ ܚܕܟܡܐ ܐܢܫ̈ܐ ܣܟܠ̈ܐ، ܚܕܟܡܐ ܐܢܫ̈ܐ ܠܝܬ ܗܘܐ ܠܗ ذات. ܗܪ ܗܕܟ ܒܐܡܪܐ ܝܠܗ، ܘܡܠܝܨܐ ܝܠܗ ܥܠ ܬܘܪܨܐ ܕܛܟܣܐ ܕܓܒܝܬܐ ܘܐܬܐ ܫܘܠܛܢܐ ܒܘܫ ܩܪܝܒܐ ܗܘܐ ܛܟܣܐ. ܝܥܢܝ ܐܦ ܐܟܐ ܫܒܩ ܠܗ ܕܓܛܐ ܠܐܠܗ ܩܕ ܥܒܕܝ ܗܘܘ ܐܡܪܚ إصلاحات ܓܘ نظام الانتخابي. ܓܘ نظام الانتخابي ܩܕ ܐܢܫ̈ܐ ܒܘܫ ܗܘܐ ܗܘܐ ܩܘܪܒܐ ܠܗܘ ܛܟܣܐ ܕܝܡܘܩܪܛܝܐ. ܩܕ ܐܢܫ̈ܐ ܒܘܫ ܗܘܐ ܗܘܐ ܩܘܪܒܐ ܠܗܘ ܛܟܣܐ ܕܝܡܘܩܪܛܝܐ، ܡܥܒܕܐ ܝܠܗ ܠܗܘ ܡܢܕܝ. ܕܐܬܚ ܚܙܚ ܕܐܟܝ ܦܝܫ ܠܗ ܛܟܣܐ ܦܪܠܡܢܝܐ ܓܘ ܒܪܝܛܢܝܐ ܒܫܘܪܝܐ ܕܕܪܐ ܕ19. ܝܥܢܝ ܐܘܐ ܛܟܣܐ ܦܪܠܡܢܝܐ ܓܘ ܒܪܝܛܢܝܐ ܒܫܘܪܝܐ ܕܕܪܐ ܕ19 ܕܐܟܝ ܗܘܐ؟ ܟܡܐ ܗܕܡ̈ܐ ܕܦܪܠܡܢ ܐܝܬ ܗܘܐ، ܟܡܐ ܡܢܗ ܝܗܘܐ ܡܢ ܪܝܦܐ، ܟܡܐ ܡܢܗ ܝܗܘܐ ܡܢ ܡܕܝܢܬܐ. ܡܢܝܢܐ ܕܗܕܡ̈ܐ ܕܦܪܠܡܢ ܒܪܝܛܢܝܐ، مقصد ܝܢ ܐܟܐ ܒܫܘܪܝܐ ܕܕܪܐ ܕ19، ܟܡܐ ܐܡ ܗܕܡ̈ܐ ܐܝܬ ܗܘܐ ܠܗ؟ ܐܝܬ ܗܘܐ ܠܗ 658 ܗܕܡ̈ܐ. ܡܢܝܗܝ 186 ܗܕܡ̈ܐ ܓܪܓ ܗܘܐ ܗܘܐ ܡܢ ܐܡܪܚ القرى والأرياف. ܘ467 ܓܪܓ ܗܘܐ ܛܦܣܢܝ ܡܕܝܢܬܐ. ܚܡܫܐ ܗܕܡ̈ܐ ܓܪܓ ܗܘܐ ܗܘܐ ܡܢ ܒܝܬ ܨܘܒܐ ܒܪܝܛܢܝܐ ܓܘܪܐ. ܕܝܠܢ ܕܐܟܝ ܐܡܝܪܢ، ܝܥܢܝ مجموع ܠܗܕܡ̈ܐ ܕܦܪܠܡܢ ܝܗܘܐ 658. 186 ܗܕܡ̈ܐ ܡܢܗ ܝܠܗ من الأرياف والقرى، 467 ܝܠܗ ܡܢ ܡܕܝܢܬܐ، ܚܡܫܐ ܡܢܗ ܝܗܘܐ ܡܢ ܕܐܢܐ جامعات ܓܘܪ̈ܐ ܓܘ ܒܪܝܛܢܝܐ، ܡܢ ܐܟܣܦܘܪܕ ܘܟܡܒܪܝܕܓ ܘܐܕܢܒܪܐ ܘܓܠܣܟܘ، ܐܢܐ جامعات. ܒܐܡܪܐ ܐܟܐ ܡܚܙܘܝܐ ܝܠܗ ܩܕ ܐܘܐ ܦܘܪܫܢܐ ܒܝܢ ܩܝܘܡ̈ܐ ܕܪܝܦܐ ܘܩܝܘܡ̈ܐ ܕܡܕܝܢܬܐ ܓܘܪܐ ܝܠܗ ܪܒܐ. ܣܒܒ ܒܐܡܪܐ ܝܠܗ ܐܢܐ ܩܝܘܡ̈ܐ ܕܡܕܝܢܬܐ، ܒܐܡܪܐ ܠܐ ܦܝܫܝ ܗܘܘ ܡܓܘܒܝܐ ܡܢ ܟܠ ܥܡܪ̈ܢܐ ܕܡܕܝܢܬܐ. ܝܥܢܝ ܟܠ ܐܡܝܪܢ ܩܕܡ ܚܕܟܐ ܠܝܬ ܗܘܐ ܠܗ ܦܣܣܐ ܟܠ ܥܡܪ̈ܢܐ ܕܡܕܝܢܬܐ ܩܕ ܥܒܕܝ ܗܘܘ ܓܘܒܝܐ. ܐܠܐ ܙܘܕܐ ܓܒܐ ܝܗܘܐ ܩܐ طبقة ܙܥܘܪܐ، ܐܡܝܪܢ ܩܕ ܐܢܝ ܕܐܝܬ ܗܘܐ ܠܗ ܙܘܙ̈ܐ، ܕܐܢܝ ܕܗܘܐ ܙܢܓܝܢ̈ܐ، ܒܣ ܐܢܝ ܐܝܬ ܗܘܐ ܠܗ حق ܩܕ ܥܒܕܝ ܓܘܒܝܐ. ܡܢܝܢܐ ܕܥܡܪ̈ܢܐ ܕܓܙܪܝܬܐ ܒܪܝܛܢܝܐ ܒܫܘܪܝܐ ܕܕܪܐ ܕ19 ܩܪܒܢ ܗܘܐ ܡܢ 20 ܡܠܝܘܢ̈ܐ. ܝܥܢܝ ܒܫܢܬܐ ܕ1815 ܗܕܟܐ ܟܡܐ ܗܘܐ ܡܢܝܢܐ ܕܫܟܝܢ̈ܐ ܕܒܪܝܛܢܝܐ، ܟܠܗ ܓܙܪܝܬܐ ܒܪܝܛܢܝܐ، ܐܝܢܐ ܗܘܐ ܐܢܓܠܬܪܐ، ܐܝܢܐ ܗܘܐ ܐܣܟܘܬܠܢܕܐ، ܐܝܢܐ ܗܘܐ ܐܝܪܠܢܕܐ، ܝܢ ܝܗܘܐ ܘܝܠܙ، ܟܠܗ ܡܢܝܢܐ ܡܚܕܕܐ ܠܐ ܡܛܐ ܗܘܐ ܠ20 ܡܠܝܘܢ̈ܐ. ܝܥܢܝ ܒܐܡܪܐ ܝܠܗ 20 ܡܠܝܘܢ̈ܐ، ܒܣ 1 ܡܠܝܘܢ ܒܚܘܕܗ ܐܝܬ ܗܘܐ ܠܗ حق ܕܥܒܕ ܗܘܐ انتخابات. ܝܥܢܝ 19 ܡܠܝܘܢ̈ܐ ܠܝܬ ܗܘܐ ܠܗ حق، ܣܒܒ 1 ܡܠܝܘܢ ܝܗܘܐ ܙܢܓܝܢ̈ܐ، ܐܢܝ ܕܐܝܬ ܗܘܐ، ܝܗܘܐ طبقات، ܡܨܚ ܕܐܡܪܚ، ܐܝܬ ܗܘܐ ܠܗ امتيازات ܓܘ ܒܪܝܛܢܝܐ. ܕܐܬܚ ܚܙܚ ܠܐܟܐ. ܐܝܬ ܗܘܐ ܠܢ ܐܘܐ ܐܠܣܝܪ ܪܘܒܪܬ، ܝܗܘܐ ܪܫܐ ܕܘܙܝܪ̈ܐ ܕܒܪܝܛܢܝܐ. ܐܘܐ ܝܗܘܐ ܪܫܐ ܕܘܙܝܪ̈ܐ ܕܒܪܝܛܢܝܐ، ܘܒܐܡܪܐ ܝܠܗ ܚܘܛܢ ܠܗ ܫܢܬܐ ܕ1828، ܐܘ ܥܒܝܕܐ ܠܗ ܚܕ ܫܘܠܐ. ܡܘܕܝ ܝܠܗ ܥܒܝܕܐ ܠܗ؟ ܫܒܩܬܐ ܕܚܕܟܡܐ ܩܢܘܢ̈ܐ ܕܡܘܟܠܐ ܠܗ ܩܬܘܠܝܩܝ̈ܐ ܘܫܪܟܐ ܕܗܘܐ ܠܗ ܟܠܗ ܙܕܩ̈ܐ ܡܕܝܢܝ̈ܐ. ܘܝܠܗ ܠܢ ܙܩܘܬ ܐܝܬ ܠܗ ܐܚܘܢܘ̈ܬܐ ܡܢ ܬܒܥܢ̈ܐ ܕܥܕܬܐ ܒܪܝܛܢܝܬܐ. ܝܥܢܝ ܩܕܡ ܕܐܢܐ، ܩܕܡ 1828، ܐܝ كنيسة الكاثوليكية ܐܝܬ ܗܘܐ ܠܗ ܪܒܐ ܡܨܚ ܕܐܡܪܚ امتيازات، ܐܝܬ ܗܘܐ ܠܗ ܟܠܗ حقوق المدنية. ܒܐܡܪܐ ܝܠܗ ܘܐܝܐ الكنيسة ܕܗܘܐ ܬܒܥܢ̈ܐ ܕܥܕܬܐ ܒܪܝܛܢܝܬܐ، ܝܥܢܝ Protestant، ܐܢܐ ܠܝܬ ܗܘܐ ܠܗ حقوق. ܦܐܟܐ ܐܬܝܐ ܝܠܗ ܐܘܐ، ܡܘܕܝ ܝܠܗ ܥܒܕܐ ܐܠܣܝܪ ܪܘܒܪܬ ܕܝܗܘܐ ܪܫܐ ܕܘܙܝܪ̈ܐ ܕܒܪܝܛܢܝܐ ܚܕܬܐ، ܫܝܦܠ ܠܗ ܐܢܐ امتيازات ܒܝܠ ܕܐܢܐ Catholic ܝܠܗ ܐܢܐ Protestant ܝܠܗ. ܝܥܢܝ ܟܠܗ ܥܒܕ ܠܗ ܕܗܘܐ ܫܘܝܐ ܩܐ ܩܢܘܢܐ. ܕܐܬܚ ܚܙܚ الإصلاحات البرلمانية، ܬܘܪܨܐ ܦܪܠܡܢܝܐ ܕܝܠܗ ܗܘܝܐ ܬܡܐ، ܐܝܬܠܢ ܠܐܟܐ ܚܕܟܡܐ ܢܘܩܙ̈ܐ، ܕܐܬܚ ܚܙܚ ܐܢܐ، ܐܡܝܪܢ، ܐܢܐ ܬܘܪܨܐ ܦܪܠܡܢܝܐ ܚܒܫܝ ܗܘܘ ܬܠܬܐ ܢܘܩܙ̈ܐ ܐܣܝ̈ܐ. ܡܘܕܝ ܗܘܐ؟ ܚܕ، ܡܕܥܪܬܐ ܕܦܠܚܬܐ ܕܡܘܬܒ̈ܐ ܦܪܠܡܢܝ̈ܐ ܥܠ ܡܕܝܢܬܐ، ܘܫܩܠܬܐ ܕ143 ܡܘܬܒ̈ܐ ܡܕܝܢܬܐ ܙܥܘܪ̈ܐ ܘܦܠܚܬܝܗܝ ܥܠ ܡܕܝܢܬܐ ܓܘܪ̈ܐ. ܝܥܢܝ ܐܦ ܐܝ ܦܠܚܬܐ ܕܐܢܐ مجالس البرلمانية ܥܠ ܡܕܝܢܬܐ ܠܐ ܗܘܐ بعدالة. ܝܥܢܝ ܚܕܟܡܐ ܡܕܝܢܬܐ ܙܥܘܪ̈ܐ ܒܘܫ ܫܩܝܠܐ ܗܘܐ ܡܢ ܡܕܝܢܬܐ ܓܘܪ̈ܐ. ܦܛܠܒܐ ܝܠܗ ܡܢ ܕܐܢܐ ܬܘܪܨܐ ܓܪܓ 143 مقاعد ܫܩܠܝ ܠܗ ܡܢ ܡܕܝܢܬܐ ܙܥܘܪ̈ܐ، ܕܦܝ ܠܗ ܥܠ ܡܕܝܢܬܐ ܓܘܪ̈ܐ. ܬܪܝ، ܝܗܒܠܬܐ ܕܙܕܩܐ ܕܓܒܝܬܐ ܓܘ ܪܝܦܐ ܠܟܠ ܦܪܨܘܦܐ ܕܐܝܬ ܠܗ ܡܘܠܟܢܐ ܠܐ ܒܨܪ ܡܥܠܝ ܫܬܝܐ ܡܢ 10 ܓܢܝܗ̈ܐ. ܐܠܐ ܓܘ ܡܕܝܢܬܐ ܦܝܫ ܠܗ ܝܗܒܐ ܙܕܩܐ ܓܘ ܟܠ ܦܪܨܘܦܐ ܐܝܬ ܠܗ ܗܘ ܐܓܪܐ ܡܢ ܒܝܬܐ ܒ10 ܓܢ̈ܐ ܫܬܐܝܬ. ܐܦ ܙܕܩܐ ܕܓܘܒܝܐ ܓܘ ܪܝܦܐ ܡܪܐ ܝܠܗ ܓܪܓ ܗܘܐ ܘܟܠ ܦܪܨܘܦܐ، ܝܥܢܝ ܕܚܝܐ ܓܘ ܪܝܦܐ، ܐܢ ܐܝܬ ܠܗ، ܡܨܬ ܐܡܪܚ ܠܘܪ ܕܝܗ ܠسنوي ܒܘܫ ܙܘܕܐ ܝܗܘܐ ܡܢ 10 ܓܢ̈ܐ، ܐܝܬ ܠܗ حق ܡܫܪܟ ܓܘ ܓܘܒܝܐ. ܐܠܐ ܓܘ ܡܕܝܢܬܐ ܡܪܐ ܝܠܗ ܦܝܫ ܠܗ ܝܗܒܐ ܙܕܩܐ ܠܟܠ ܚܕ ܕܡܐܓܪ ܚܕ ܒܝܬܐ ܫܬܐܝܬ، ܕܗܘܐ ܒܘܫ ܙܘܕܐ ܡܢ 10 ܓܢ̈ܐ. ܬܠܬܐ، ܬܪܣܬܐ ܕܐܘܪܚܐ ܕܝܗܒܠܬܐ ܕܩܠܐ، ܡܪܐ ܝܠܗ، ܝܥܢܝ ܥܒܝܕܐ ܝܠܗ تعديل ܓܘ ܕܐܝܐ ܐܘܪܚܐ ܕالانتخابات، طريقة الانتخابات، ܒܘܬ ܥܒܕܬܐ ܕܓܘܒܝܐ ܒܡܬܚܐ ܕܬܪܝ ܝܘܡܢ̈ܐ ܒܠܚܘܕ، ܒܬܪ ܦܝܫܝ ܥܒܝܕܐ 15 ܝܘܡܢ̈ܐ. ܝܥܢܝ ܩܕܡ ܥܕܢܐ 15 ܝܘܡܢ̈ܐ ܐܝܬ ܗܘܐ ܠܗ حق ܡܨܝ ܗܘܐ ܕܥܒܕܝ ܗܘܐ انتخابات، ܘܗܠ ܓܗܐ ܕܡܦܠܛܝ ܗܘܐ ܠܗ ܐܢܐ نتائج، ܡܪܐ ܝܠܗ ܡܩܠܨ ܠܗ، ܡܪܐ ܝܠܗ ܡܢ ܓܒ 15 ܝܘܡܢ̈ܐ ܓܪܓ ܓܘ ܬܪܝ ܝܘܡܢ̈ܐ ܥܒܕܝ انتخابات، ܦܠܛܝ نتائج. ܐܬ ܚܙܚ، ܐܝܬ ܗܘܐ ܠܢ، ܐܟܐ ܐܝܬ ܗܘܐ ܠܢ ܚܕ ܓܒܐ، ܐܡܪܝ ܗܘܐ ܠܗ ܓܒܐ ܕܐܠܘܝܟ. ܐܘܐ ܐܝܡܢ ܝܠܗ ܦܝܫܐ ܡܫܘܬܐܣܐ، ܐܘܐ ܓܒܐ ܕܐܠܘܝܟ ܦܝܫܐ ܝܠܗ ܡܫܘܬܐܣܐ ܫܢܬܐ ܕ1678. ܡܪܐ ܝܠܗ ܐܘܐ ܝܗܘܐ ܡܢ ܕܐܢܝ ܚܦܛܢ̈ܐ، ܝܥܢܝ ܡܢ ܕܐܢܝ أحزاب ܒܘܫ ܒܥܝ ܗܘܐ ܩܒܠܝ ܗܘܐ، ܝܥܢܝ ܝܗܘܐ ܒܘܫ ܡܐܝܘܕܐ ܕܐܕܝܐ، ܝܥܢܝ ܐܝܐ ܠܝܣܬܐ ܬܘܪܨܐ ܓܘ برلمان، ܘܐܬܝܐ ܝܠܗ ܡܪܐ ܝܠܗ ܚܕ ܪܫܐ ܠܫܘܠܛܢܐ ܒܬܪ، ܝܥܢܝ ܐܬܝܐ ܝܠܗ ܠܚܘܟܡܐ ܒܬܪ ܓܘܒܝܐ ܡܘܚܘܐ ܠܗ ܣܓܘܕ ܝܗܘܐ ܡܢ ܚܐܪ̈ܐ، ܝܥܢܝ أكثر ܐܢܐ ܩܝܘܡ̈ܐ ܕܐܘܐ حزب ܝܗܘܐ ܡܢ ܕܐܢܝ ܐܡܪܚ الأحرار. ܘܣܢܕ ܠܗ طبقة ܒܘܪܓܘܙܝܐ ܡܨܥܝܐ، ܝܥܢܝ طبقة ܒܘܪܓܘܙܝܐ ܡܨܥܝܐ ܥܒܝܕܐ ܠܗ دعم ܕܐܘܐ ܓܒܐ ܕܚܐܪ̈ܐ. ܦܝܫ ܠܗ ܩܪܝܐ ܡܘܕܝ؟ ܦܝܫܐ ܝܠܗ ܩܪܝܐ بحزب الأحرار، ܡܢ ܓܒܐ ܕܓܒܐ ܐܠܘܝܟ، ܝܢ ܐܠܘܝܟ. ܘܐܠܐ ܓܒܐ ܕܬܘܪܝ، ܐܝܬ ܗܘܐ ܚܕ ܓܒܐ ܐܚܪܢܐ منافس ܕܐܘܐ حزب ܐܠܘܝܟ، ܝܗܘܐ ܓܒܐ ܕܬܘܪܝ. ܡܘܕܝ ܝܠܗ ܦܝܫܐ؟ ܦܝܫܐ ܝܠܗ ܩܪܝܐ ܓܒܐ ܕܢܛܪ̈ܢܐ، ܝܥܢܝ ܐܢܐ ܦܝܫܐ ܩܪܝܐ ܚܐܪ̈ܐ أحرار، ܘܐܢܐ ܦܝܫܐ، ܬܘܪܝ ܦܝܫ ܠܗ ܩܪܝܐ ܢܛܪ̈ܢܐ ܝܢ المحافظين. ܚܪܬܐ ܗܘܝܐ ܝܠܗ ܚܕܐ حركة ܐܡܪܚ ܗܘܐ ܠܗ حركة ܓܪܕܝܣܬ، ܝܢ ܙܘܥܐ ܓܪܕܝܣܬ، ܡܪܐ ܝܠܗ ܐܦܢ ܠܝܣܬܐ ܬܘܪܨܐ، ܝܥܢܝ ܐܝܐ لائحة ܬܘܪܨܐ 1832، ܡܪܐ ܝܠܗ محققة ܗܢܝܢܐ، ܝܥܢܝ محققة ܝܠܗ مصالح ܕܐܝܐ طبقة ܒܘܪܓܘܙܝܬܐ ܡܨܥܝܬܐ. ܐܠܐ ܡܪܐ ܝܠܗ ܗܢܝܢܐ ܕܐܢܐ ܦܠܚ̈ܐ ܦܝܫ ܠܗ ܚܝܠܐ. ܝܥܢܝ ܐܢܐ ܐܝܐ لائحة ܬܘܪܨܐ ܕܐܡܝܪܢ 1832، ܐܦܢ ܗܘܐ محققة ܚܕ ܡܢܕܝ ܬܐ طبقة ܒܘܪܓܘܙܝܬܐ ܡܨܥܝܬܐ، ܐܠܐ ܐܢܐ ܦܠܚ̈ܐ حقوق ܕܝܗ ܦܝܫܐ ܚܝܠܐ. ܡܪܐ ܝܠܗ ܣܒܒ ܐܝܟܢܝܘܬܐ ܒܘܫ ܦܝܫܐ ܝܠܗ ܣܪܝܐ، ܘܡܪܐ ܝܠܗ ܘܒܪܐ ܠܗ، ܝܥܢܝ ܒܪܐ ܠܗ ܒܠܥܒܕ، ܝܥܢܝ ܒܠ ܦܠܚ̈ܐ ܙܘܥܐ ܕܬܘܪܨܐ، ܦܝܫ ܠܗ ܩܪܝܐ ܒܓܪܕܝܣܬ. ܐܘܐ ܙܘܥܐ ܓܪܕܝܣܬ ܕܝܠܗ ܩܝܡܐ ܒܐܢܐ ܦܠܚ̈ܐ، ܒܝܠ ܫܢܬܐ ܕܟܡܐ ܘܟܡܐ ܗܘܐ؟ ܝܗܘܐ ܡܢ ܫܢܬܐ ܕ1838 ܗܠ 1848. ܘܢܝܫܐ ܕܝܗ، ܡܘܕܝ هدف ܕܝܗ؟ ܡܪܐ ܢܝܫܐ ܕܝܗ ܗܘܐ ܡܠܝܨܬܐ برلمان ܩܡ ܦܠܛܬܐ ܕܚܕܐ ܠܝܣܬܐ ܐܚܪܬܐ، ܝܥܢܝ ܡܚܕܘܬܐ ܕܬܘܪܨܐ 1832، ܒܣ ܐܝ ܒܝܢ ضامن حقوق ܕܐܝܐ الطبقة العاملة، ܝܥܢܝ ܐܢܐ ܦܠܚ̈ܐ. ܚܙܚ ܡܘܕܝ ܒܥܘܝܬܐ ܡܢ ܙܘܥܐ ܓܪܕܝܣܬ، ܝܥܢܝ ܡܘܕܝ ܒܥܘܝܬܐ ܕܐܢܐ ܦܠܚ̈ܐ. ܡܪܐ ܝܗܒܠܬܐ ܕܩܠܐ ܓܘܢܝܐ ܠܕܟܪ̈ܐ، ܝܥܢܝ ܟܠ ܕܝܠܗ ܐܘܪܙܐ ܐܝܬ ܠܗ حق ܕܥܒܕ انتخابات، ܒܣ أكيد ܐܢ ܡܛܐ ܠعمر محدد. ܓܪܓ برلمان ܟܐ ܦܝܫ ܗܘܐ ܫܬܐܝܬ، ܝܥܢܝ اجتماع البرلمان سنوياً، ܦܠܚܬܐ ܕܡܠܟܘܬܐ ܠܦܢܝܬܐ ܕܓܘܒܝܐ ܫܘܝܐ. ܩܡ ܚܕܟܡܐ ܐܡܝܪ ܗܘܐ ܠܢ ܠܐ ܗܘܐ ܡܦܘܠܝܐ ܐܢܐ ܦܢܝܬܐ ܠܦܢܝܬܐ ܕܓܘܒܝܐ ܫܘܝܐ. ܦܐܢܐ ܛܠܒܐ ܗܘܐ ܩܕ ܐܘܐ، ܐܝܐ ܡܠܟܘܬܐ ܒܪܝܛܢܝܐ ܦܝܫܐ ܡܦܘܠܬܐ المناطق الانتخابات المتساوية. ܓܪܓ تصويت ܗܘܐ ܗܘܐ سري، ܓܪܓ ܒܛܠܬܐ ܕܫܪܛܐ ܕܡܠܟܬܐ ܠܗܕܡ̈ܐ ܕبرلمان، ܝܥܢܝ إلغاء شروط التملك لأعضاء البرلمان. ܝܥܢܝ ܠܐ ܒܪܝܐ ܚܕ ܦܐܫ ܥܒܕ برلمان ܘܬܗܘܐ ܚܕ ܡܢܕܝ ܒܫܡܐ ܕܝܗ. ما شاء الله ܐܚܢܝ ܐܟܐ ܓܘ عراق ܟܠ ܦܝܫ ܥܒܕ برلمان، ܦܝܫ ܠܗ مليونير ܡܢ ܒܬܪ برلمان، ܡܢ ܒܬܪ شعب. ܘܓܪܓ ܝܗܒܝ ܗܘܐ ܐܦܣܘܢܝܬܐ ܬܐ ܗܕܡ̈ܐ ܕبرلمان. أكيد رواتب ܠܐ ܗܘܐ ܚܕܟܡܐ رواتب خيالية، ܐܠܐ ܚܕܟܡܐ رواتب ܩܕ ܡܨܝ ܗܘܐ ܡܓܘܓܝ ܗܘܐ ܠܗ ܚܝܘܬܐ ܒܝܗ ܕܝܗ. ܚܪܬܐ ܡܪܐ ܝܠܗ ܦܝܫ ܠܗ ܝܗܒܐ ܙܕܩܐ ܕܝܗܒܠܬܐ ܕܩܠܐ ܠܢܫ̈ܐ، ܝܥܢܝ ܓܘ ܒܪܝܛܢܝܐ ܡܪܐ ܝܠܗ ܝܗܒܐ ܠܗ حق ܩܕ ܒܟܬܐ ܩܡ انتخابات ܫܢܬܐ ܕ1918، ܐܢ عمر ܕܝܗ ܡܛܐ ܗܘܐ 30 ܫܢ̈ܐ، ܝܥܢܝ ܐܚܢܝ ܕܝܘܡ ܐܟܣܠܢ، ܩܕ ܐܢ ܝܠܗ ܓܒܪܐ، ܐܢ ܝܠܗ ܢܫܐ، ܐܝܓܗ ܕܝܠܗ ܡܛܝܐ عمر ܕܝܗ 18 ܫܢ̈ܐ ܐܝܬ ܠܗ حق ܕܥܒܕ ܓܘܒܝܐ. ܬܡܐ ܠܐ ܓܘ ܒܪܝܛܢܝܐ. ܒܪܝܛܢܝܐ ܓܪܓ ܫܢܬܐ ܕ1918، ܐܢ ܕܐ ܡܛܐ 30 ܫܢ̈ܐ ܝܠܗ ܐܝܬ ܠܗ حق ܕܥܒܕ انتخابات. ܟܡ ܦܝܫܠܗ ܡܬܘܪܨܬܐ ܐܗܐ ܠܝܣܬܐ، ܝܥܢܝ ܫܢܬ 1928 ܥܒܕܐ ܝܠܗ تعديل، ܠܐ ܗܘܐ قانون ܕܐܗܐ ܡܘܬܒܐ ܝܠܗ 1918، ܒܐܡܪܐ ܝܠܗ ܦܝܫܠܗ ܙܕܩܐ ܕܓܘܒܝܐ. ܐܝܟ ܩܐ ܥܒܕܐ ܝܠܗ ܡܨܬ ܐܡܪܚ ܚܕܐ مساواة، ܗܘܝܐ ܝܠܗ ܫܘܝܘܬܐ ܒܝܠ ܓܒܪ̈ܐ ܘܒܟܬܬ̈ܐ، ܟܠ ܗܘܐ ܗܘܐ ܡܛܝܐ ܥܘܡܪܐ ܕܝܗ 21 ܫܢܬܐ، ܒܫܢܬܐ ܕ1928، ܐܝܬ ܗܘܐ ܠܗ حق ܕܥܒܕ ܗܘܐ انتخابات ܓܘ ܒܪܝܛܢܝܐ. ܠܐܟܐ ܡܢ ܕܐܢܐ انتخابات ܐܟܐ ܬܝܚ ܚܘܬܡܐ ܕܐܗܐ ܕܪܫܐ، ܚܠܬ ܡܪܝܐ ܓܘ ܕܪܫܐ ܕܐܬܐ ܡܨܘܬܚ ܡܘܕܝ ܗܘܐ ܬܘܪܨܐ ܟܢܘܫܝܝܐ ܕܝܠܗ ܗܘܝܐ ܓܘ ܒܪܝܛܢܝܐ ܘܕܐܟܝ ܐܝܬ ܗܘܐ ܠܗ ܡܥܒܕܢܘܬܐ ܥܠ ܥܡܐ ܒܪܝܛܢܝܐ. ܘܐܟܐ ܡܛܝܚ ܚܘܬܡܐ ܕܕܪܫܐ.